ခန်းနှင့်1959ခုနှစ်မေလတွင်တင်တင်ဇော်တတိယ MP တို့ရောက်၏တင်တင်ဇော်သည်ဆေးရုံသို့စတင်တင်ကြားရသည့်ပထမပတ်မှပင်မူလဲခဲ့၏ထိုနေ့ကအိယာထားနောက်ကျသဖြင့်မနက်ကော်ဖီနှင့်စမူစာကိုထမင်းစားခန်းသို့သွား၍မစားနိုင်ခဲ့ကြခွဲဆက်ရုံနှင့်ရောက်တော့ဆရာကကိုလော့ဆက်တမီသင်္ကန်းစာကိုလူနာဆောင်ထဲတွင်တင်သည်ဆရာကမတည့်ရက်ပြီးကျောင်းသားများကလည်းမတည့်ရက်လျက်မှတ်စုစာအုပ်ထဲတွင်လိုက်ရေးမှတ်လေသည်လူနာမှာဆအိုအထက်ပိုင်းကင်ဆာရောဂါဖြစ်သည်ဆအိုတစ်ခုလုံးဖျက်ပစ်ပြီးဦးမကြီးအောက်ပိုင်းကိုဝမ်းပိုက်အပြင်သို့အခွေလိုက်ထုတ်၍ပလတ်စတစ်အိတ်ဖြင့်ဆွလျက်အငြိအကြေးဆွံ့ရသူဖြစ်သည်တင်တင်ဇော်တို့အဖွဲ့သားအလုံးကိုလက်စတောမီအားစုပြုံဝိုင်းကြည့်ကြသည်ဒီမြလက်ဆက်တန်ရှင်သောဦးကိုသူမတခါမှမမြင်ဘူးချေဦးမအခွေလိုက်အရေးဆိုဆွလျက်နေရဲနေသည်ဇော်စိတ်အထင်အနှဲငယ်ပင်လှုပ်လာသလိုရှိ၏ကြည်ရင်ကြည်ရင်သူမမူးဝေလျက်အမြင်အာရုံပြသွားသည်သူမရိုင်းကနေဖြစ်သွားသည်ကိုဆရာကမြင်သွား၏။ဘာဖြစ်လဲမူသလား။ထို့နောက်ဆရာကအလုတ်တင်ဆရာဝန်အိတ်ခမ်းသို့ခေါ်သွားစေ၏။ဖြူဖွေးသောအရခင်ခင်ထားသည့်ကရင်ပေါ်လှဲအိတ်ခမ်း၏။ဇောကိုသွေးခုံနှုံဆန်းကြည့်ပြီးဘေးကမှန်တကားကိုသူကိုယ်တိုင်ဖွင့်လေသည်။ထို့နောက်မျက်နှာကျက်ပံကာကိုဖွင့်လိုက်သည်။ဆရာဦးခင်မောင်ညွန့်နှင့်ဆရာဦးဟန်စောအထဲဝင်လာကြသောအခါသူမကိုသွေးဖြည့်အားတိုင်ခိုင်း၏။သူနောက်ကတဲ့ချီရင်ကိုမြင့်ခိုင်းပြန်သည်ခဏကြာတော့သူမသက်သာသွားပြီးအင်ဂျင်စိတ်လည်းပျောက်သွားသည်သို့တော်ဆရာကြီးဦးအောင်ညွန့်ကအခန်းထဲဝင်လာပြီး900ခိုင်နှုန်းဂလူကို့စ်ပလင်းကိုသွေးကြောမှသွင်းပေးရန်အမိန်ပေးသည်ထိုနေ့က2နာရီကြာအောင်တင်းကြီးခန့်ကထိုအခန်းထဲတွင်ငြိမ်သက်စွာလဲလျောင်းနေခဲ့ရသည်အပြန်ကြတော့ဆရာဦးခင်မောင်ညွန့်ကသူ့လင်းရိုဗာကအစိမ်ကလေးဖြင့်အဆောင်အထိလိုက်ပို့ပေးလေသည်တင်တင်သောအဖြစ်မှာတစ်ဆောင်လုံးပြောဆက်မှတ်ဖြစ်၍ကြံခဲ့သည်ထိုအကြောင်းကိုအမေးစီစာတစ်ဆောင်ဖြိုးစီတို့စာတစ်ဆောင်ရေးပို့လိုက်သေးသည်ဇောထံမှစာရလျင်ရခြင်းရမဆိုင်မဲ့စာပြန်လေးရှိသည့်ဖြိုးသည်တစ်လလုံးလုံးထိုစာကိုမပြန်ဘဲရှိနေသည်ဖြိုးပါကြောင့်စာမရေးပါလေစာထဲမှာဖြိုးသည်မခံနိုင်မီအကြောင်းအရာတစ်ခုခုများပါသွားလေသလားဟုစိတ်ပူလျက်ရှိသည်မထင်မှတ်သည့်အချိန်ကြာမှဖြိုးစီကစာကိုရသည်ဖြိုးဤစာကို1959ခုဇူလိုင်လ၏မိုးတဲသောနေ့လယ်ခင်းတစ်ခုတွင်ဖတ်ရသည်ဇောနေကောင်းရဲ့လားငါနေ့စီစာရေးဖို့ကြိုးစားတာတလားလောက်ရှိပြီဒါပေမဲ့ဘလို့မှရေးလို့မရဘူးငါစိတ်တွေအရန်လေလွင့်နေတယ်ဒီစိတ်ဝေဒနာမျိုးကိုနင်မခံစားဘူးလို့နင်ကိုချင်းစာတက်မှလည်းမဟုတ်ဘူးလွန်ခဲ့တဲ့ငါနှစ်ကဖေဖေဆုံးသွားတော့ငါငယ်လေးငယ်သေးတယ်တအားကြီးလဲပူဆွေးမနေခဲ့ရဘူးအခုတော့ငါဘဝမှာတဦးတည်းကြံ့ရင်ခဲ့တဲ့မာမီကတအိမ်ကန်စာနဲ့ဆရာဝန်နေတိုင်းပြနေရပြီဇော်ရီဆရာကပြောတယ်မာမီယောဂါကအဆင့်4000ရောက်နေပြီတဲ့ဘာမှလုံးမနေနဲ့တော့တဲ့ဓာတ်ကင်ယုံပဲရမယ်ခွဲလို့လည်းမရတော့ဘူးတဲ့အလွန်ဆုံး6လလောက်ပဲခတ်မှန်းနေမာမီကိုစိတ်ချမ်းသာအောင်ထားပါတဲ့အဲ့ဒါငါဘာလုပ်ရမလဲယင်ဖယားဖယားသောသူကိုဘလို့နှစ်သိမ့်ဖြောင်းဖြားနိုင်မည်လဲထိုနေ့တနေ့လုံးတအိမ်ကန်စာနှင့်ပတ်သက်သည့်ယောဂလက္ခဏာများခံစားရသည့်ဝေဒနာများကုထုံများစည်းဝါးများအကြောင်းကိုနောက်ဆုံးနှစ်အပိုင်းခါမှအမတယောက်ထံမေးကြည့်နေမိသည်အလွန်အေးဆေးနူးညံ့သောဖြိုးတို့မှမိကိုမျက်စိထဲတွင်မြင်အောင်လျက်တနာမိသည်ကတစ်မျိုးအလွန်မျက်ရည်ခိုင်သောဖြိုးတစ်ယောက်သူစိတ်ညစ်ညူးလျင်တွားထိုင်နေကြခြံတောင်းကဧကရိပင်ကြီးအောက်မှထိုင်လျက်ဝမ်းပန်တနေငိုယိုနေမိဟန်ကိုမြင်ရောင်ပြီးစိတ်ထိခိုက်သည်ကတမျိုးအမျိုးမျိုးသောထိခိုက်ကြေကွဲမှုတို့ဖြင့်ညတွင်ဖက်နေကြပြင်ပစာများကိုပင်မဖက်နိုင်မဲရှိနေသည်ဖြိုးဤပူပင်တော့ကကိုဘလောက်ပဲမျှဝေခံစားလိုပါသည်ဟုပြောပြောတကယ်တမ်းစိတ်တော့ကရောက်ရသူမှာဖြိုးသာဖြစ်ပေလိမ့်မည်အသက်18နှစ်အရွယ်တွင်အာကိုစရာဖခင်ဆုံးရှုံးခဲ့ရပြီးသောဖြိုးသည်အသက်22နှစ်အရွယ်တွင်မိခင်ကိုထပ်မံဆုံးရှုံးရအောင်မည်ဆိုပါကခန္ဓာရည်မှရှိပါမလားအပြင်ပန်းအဖျင်းခက်ပေပေမှကြောဟန်ရှိသောဖြိုးသည်စိတ်ဆိုးလွယ်ထိခိုက်လွယ်၍ဝမ်းနည်းလွယ်သောစိတ်နှလုံးနှူးညံ့သူတဦးသာဖြစ်သည်ဖြိုးငါအများကြီးဝမ်းနည်းပါတယ်ဒါအလွန်တုန်လှုပ်ဖို့ကောင်းတဲ့ဆုံးရှုံးမှုကြီးတစ်ခုပဲဒါပေမဲ့တို့လူသားတွေဟာတည်ခြင်းတရားကိုတို့ထင်ထားတာထက်ပိုပြီးခန္ဓာရည်ရှိကြပါတယ်
หาตีร่อมาเบปะเราต้องไล่เจนเต็มหุ่มอยู่เลยมาโดนจะสะง่าผีในง่ามีจะยาวๆนอกเช่าลาใจยังตีร่อเมสุยหาที่รู้อุจจังสามโยยีในเบามาละตินตินโซดียีละซาสายเอกูสวยเพลียลงฉีพี่เปล่าลายมีดีนอกจะเยอะแทยียาอีพิวเนี่ยแต่ที่เอ็มยาจีชิบูลูนีบีเพราะว่าที่ชาวโลกนำทางกินกินในไทยตัวบุตรยาจะมาอภิญกูกูกูอาเดนจินสุราเลยไม่ใช่ไม่เพียรู้อับปาเลยงานยีในจางหูดีล่ากงเปียลาเคอเมอคู่ล้อล้อเซนี่ที่ยาวเทแต่ที่ชิชิยินใส่ท่าไหนลีเมลูงานเหนียวเล่นมาเลยสไลล่าหน้าเสียคนนี้ยันนี่ยันนี่ลีนายถอดตัวคิดยามังกาพิ้นเต็นเต็นซอยในจางตัวเปียลาเกดีเองดูเนเน่งานนายเซมันนี่จะมายาวอีเนเน่ไปหนึ่งพิโรเองดูเชจิงกูตัวไลตีเทียนที่อาจารย์เอพยองเย็นในไปใส่ตัวก้าวยาวในแห่งเนน่าเนเน่ทำอยู่เพียงพิโรกูด้วยไลยาตีพิโรพิโรกาเต็นเต็นโซกูเอพยองมีกามาจ่าเพียงขยี้อูโจพิโรปาตีงามามีด้วยกาแฟพิโรนี่ละมามีกาปั้มมีเกินทบไปตัวสาเจนรู้เลยอาจารย์งาพิอาสุยเต็งเวนตัวตีหูเทียนมีแต่เพียงพิโรกูขัดด้วยด้วยงี้ใส่จีมีตีชูมีลงมาไม่ยิ่งจำยามาดูยาบาตู้ปีน้ำมาป้าเม่าทบไปตรงเนชเป็นแคมยาเรเทท่าปีตาดูยาอีจึงยาลงกาบริเวณเส้นตาท่าที่พี่ติงสกามยาดีอยู่นวลตัวชูมีลงมาเอาดื่มเปล่าเกลี่ยกงจาดีนี่เจ้างาคุณอยู่ลาละอีสนิทนิ่งนี่เนี่ยปังบีคุณนี่ยังอยู่ลาเกล่ะเอาดูบาที่มาสร้างไหนนอรูลีละกาแต่ลูกชาวตาปอโซยางาสีซาจะสร้างเรายี่ลายงูเบงาอาเดนลุยมาบาเอาตัวบาจ้าจุ้ยไหนดีราเบ้อีลีเอาตัวบาที่มามีชื่อนี้เตียงปอพิวกาสกาเปียวเองมุ่ยและสาสงกูกาแฟประกันเทตัวพิชาเลียประเด็นเบาประตูชากันเนื้อเลือดตัวดีดินเดียนโซมากาแฟประกันกูงงสายจีเลียงไงจุ้ยสวายเจนนี่เคอีหูเบ้เล่งอีนี่ตัวพิวน่าจ้ากูอูจังจังเล่นจีเองภาษาลูกยามันมันตีอ่างพินีดีตู้ปะคงกูไกลเลียนี่เต็งปีบุเต็งเต็งซอมาเว้นมาเย่พี่นี่เลยดีตู้อันนี้ตู้ตัวใหญ่ปีตู้เล็กกูอาปีแต่ลูส่งเงียบไปลายยามาลาเส้นซาเซตู้ก็สบายพอตู้เปลี่ยนเล่ลาเกดีตู้เมียวเมียเมียยี่ส่วนเทนี่เจมิชิบะอันนี้เงยยี่เวลี่ตาเสดีตู้ก็ซอกูเปลี่ยนไปลายเตอีทุนเอากาแฟประกันกูมาเลียลาปอดแทตัวใหญ่อาหูขอดีเต็งเต็งซอกะปามุประกันกูมาเลียตู้นำมาลายลาเคอีโซมามิโกตู้โยกะอาจารย์อติไม่ไปยาเตวลีกาตะแวตวินพิโอกะตะติเปตะลูลูคัดตูตูပြောติอีบางาน้าเลบาเรพิโอรุมามิติกะเดนบอรินกาอ้นตงลงเซนเลยนาวจ้อมีกาฉีซินถ่ายเนอิตะนะคาคั่นหม่องหม่องเล็งทาติโฮโซบาลาเบร้องกะยောက်เลตะมีอะตันกะลูมะมาตะยောက်อิฉีเนตอลีตันမျိုးမဟုတ်တဖြင့်ตุมะปะทะมาซုံးအကျိန်စိတ်သက်သာရာရသွားဤคุณแม่เป็นมามีพี่โอ้โซ่อัดแก้วกาแฟเพียวจีโอนี่บ้านจีมามีคุณเป็นเองอ่ะทำไมจะซาลาเกะบาร์เลยมามีรู้สาบุทุ่มงลาปูราบะเอเอมามีเนี่ยรอดได้ไหมไม่ใช่มาบุกเว้ยเสียมีจียาวไหมมามีก็นี่มาเก้ามูลาเห็นบาพี่รู้เลยพี่รู้มามีก็โซกูแค่เพียงเพียงอาจารย์จีไซจีนี่ดีดินเดินโซ่เย็นเนี่ยเทคเนี่ยมาลงมาเล็บเช็ดตัวอีงามยันหนาบอมาบรรลุเอเยียมอยู่ตัวลูกบาร์เลยงาแฮมซาวด์ได้ตีบาบูตุยขณะซินนี่ราเบกวยแต่เองอนาลูกเยอะราเบกันซารีบารีลาไม่เยอะจะบาบูตุมาจอเรกาเซิงตัวอีพิโอกูแลนจีไลเชนเซกูอเดมิวเต้ทิ้งชกทายาดียังกงมาแม่มามูเลชิตาเบยังกงตัวพี่ชิบูกางเนมามีมากุยมารอพี่บีบีพาเร่เลยคุยยามาเดล่ะคุยสิยามาลูบูลูเยอะราเบอู้ถ้าสุกันซามาฮูลูบอมามีเยจีเซนเปล่าต้องไล่เต้นเต็งสกามิโอเลยโยคะกูตีปีนี่ตัวเสียวเวนเดียวอีเมื่อเนพงสุบวามิโอกูตุมาเย็นสายบุกแค่แค่สาจูซายาอมีพิธีมามีเมียลงมีอะไรตุกูตุตีนี่ตัวยี่ตะคุกูมียาดีมามีกาแฟเรื่อยกงลิมเอปูปูเล่เต้าป่าโอพิโอคะจินนาจ้ากาแฟประกันกูแลมเปอีพิโอเมียนามานาวดะเดียนี่จินนามุกูมามีเอเก็กพันมีตัวราพิจนายดีพิวหามามีโกดเล่าจินนาเปล่าบุมกามูตุมาเนพิวเตียวเมียนาเตียวได้เสียสวาจีเนมีจาตีมูตัวกาตุเองเราเนตุเสียบุเสียไม่ใช่บาบุกเวฮอริตาพิวตัวตามามีเสียบุระเป
ดินยาก็เลยคูที่เซเรมอ่ะโอ้มามียาเลยมามีไม่ตีนายดีบ่าวพิวอแตงอ่ะแค่เต็งเต็งแค่แอะแอะพิวก็อยากจ้าลีเว่มามีตู้บ่าวตู้ซู้ซู้ย้อยย้อนมาพี่เอาเนาะกาเกวนายมาปอตู้อึดดรอเสิมปูบานเนี่ยซอรุเลยสิตาเป้มามีตาโยคะเปี่ยวโผลูราบาทูนี่ญาก็มามีอะยังไก่แค่นาจินนี่ตอจังอเนเจซินซีตะเปียพิวก็ไต่ไล่ตามียาติตู้มามีอาดูซินเนี่ยปองมะโกနှိပ်ပေးနေတော့ဖြူအနီတွင်တင်တင်စောကထိုင်ရက်ចောင်းတင်ငန်စာကအចောင်းများစီးယုံကအចောင်းများကိုပြောပြ၍ဖြူဤစိတ်ကိုစူးစားလွှဲပြောင်းပေးခဲ့ရသည်မမီအိပ်ပျော်သွားတော့မှဇော်တို့အောက်ပြန်ဆင်းလာခဲ့ကြသည်ဧကမ်းမှထိုင်ရက်ည၁၀နာရီထိုးသည့်အထိယောဂအចောင်းပြောပြခဲ့ကြ၏နောက်ဆုံးကြာရင်အဲ့ဒါကဘလို့ဖြစ်မှလဲမိသောသူကကန်ဆာဆိုသောစကားလုံးကိုအတက်နိုင်ဆုံးဖျောက်ဖျက်၍စကားပြောပါသည်။နောက်ဆုံးဟုတ်လား။ဒီယောဂရီရဲ့နောက်ဆုံးအခြေအနေဟာတမျိုးတည်းလိုလိုပါပဲ။တခြားနေရာတွေကိုပြန့်ကုန်မယ်။ဥပမာအသေးအဆုပ်အယူစသဖြင့်ပေါ့။အသေးကိုပြန့်သွားရင်အသေးကကြီးလာမယ်၊မာလာမယ်။အစားအသောက်စားခြင်းစိတ်ကုန်ခံသွားမယ်။အဆုပ်ကိုပြန့်သွားရင်မောမယ်၊ရင်ကျက်မယ်၊ချောင်းဆိုးမယ်။ကံမကောင်းရင်တလိပ်ထဲမှာတွေးပါနိုင်တယ်။အယိုးကိုရောက်သွားရင်အယိုးမှာအကျိတ်တွေပါတွေဖြစ်လာနိုင်မယ်အယိုးကကိုက်မယ်ဥကိုပြန့်သွားပြီဆိုရင်ဝမ်းသွားမယ်အမဲရောင်အညိုရောင်သွေးရောင်အမျိုးမျိုးဖြစ်နိုင်တယ်ဒီကြားထဲမှာသွေးတက်လက်ဟောဆင်းတက်တယ်သွေးခဏခဏသွင်းရမယ်ပတ်တူးကအမကြီးကတော့ဒီတိုင်းပြောလိုက်တာပဲဖြိုးကမျက်နှာမကောင်းလှပဲဇပွဲကိုတထောက်ထောက်ခေါက်လျက်ငြိမ်သက်နေသည်ရန်ကုန်ကိုသွားဖို့ကောင်းတယ်ဖြိုးဟိုမှာနေရတာပို့ပြီးအဆင်ပြေမယ်အထူးသဖြင့်ဒီယောဂအတဲ့မျိုးကပြုစုတာထက်သာသမီပြုစုတာကပိုအဆင်ပြေမယ်။အတန်ကိုတည်ငြိမ်အောင်ကြိုးစား၍တိုက်တွန်းမိ၏။မမကနောက်လာလာခေါ်မဲတဲ့လောလောဆယ်မှာဒီမှာမြမစေးစရာနဲ့လေကုနေသေးတယ်ဟ။ဘာနဲ့ပဲပျောက်ပျောက်ဆိုတဲ့သဘောပေါ့ဟာ။အေးလေမြမစေးတွေဟိုတည်သွားပေါ့။ဟိုမှာလည်းမြမစေးစရာတွေရှိတာပဲ။ဟိုကပူတော်ဆောင်မယ်။နင်အနေကျစင်မြမဆောင်ထားရမှာပဲ။တနေ့နှစ်ကြိမ်သုံးကြိမ်စားမှတက်တာမယ်။သွေးသိမ့်စင်းသွေးထင်းစည်းတွေပါတွေစားဖို့ထိုးဖို့လိုမယ်တဲ့။မာဆူတော့မယ်ငါမေ့သွားပြီ။ဒါနဲ့မရရင်စေးရုံတက်ပြီးသွေးသွင်းရမှာ။မမီကစေးရုံမတက်ဘူးတဲ့အိမ်မှာပဲတည်မယ်တဲ့။ဖျားရီဖြိုးကမျက်နာကိုလဝါးနှင်အုပ်ပြီးဇပွဲပေါ်မျက်နာမှောက်ချလျက်အတန်ကြာအောင်ငြိမ်သက်နေသည်။တင်းတင်းစောထိုင်ရမှထသွားပြီးဖြိုးထိုင်နေသောနှစ်ယောက်ထိုင်ကလက်ထိုင်ပေါ်အစွန်ပဲကြကြတွင်ဝင်ထိုင်လာ၏သူပခုံးစွန်းကိုခပ်ဖွားဖွားကင်လျက်ဖြိုးဟုတခွန်းသာခေါ်ပြီးမဆက်ပြောရမည်မသိတော့သဖြင့်ပင်သက်တစ်ချက်ရှိုက်လိုက်မိပြီးသူတီရှပ်အင်းကြီးလဲပင်အထက်မှပေါ်နေသောဂုတ်ပေါ်ကစပင်လင်ကလေးများကိုလက်ဖြင့်ဖွားလျက်ပြန်တက်ပေးလိုက်မိသည်သူကပလုံးပထွေးလေးတန်ခတ်တူတူဖြင့်ငါမမီဝေဒနာခံရတာကိုမမြင်ချင်ဘူးငါမြေးမဆိုင်ရဲဘူးဟုညညူလေသည်တင်တင်စောရင်မှာနှာကျင်သွား၏ဒါကတော့ဖြိုးရဲ့ဘသူမှကိုမိဘရဲ့ဝေဒနာကိုရင်မဆိုင်ရဲကြပါဘူးဒါပေမဲ့နေရင်မဆိုင်ဝင့်လို့တတိမရှိလို့မျက်နှာလွဲထွက်ပြေးနေုံနဲ့ဒီဝေဒနာကသူ့လွန်မြောက်နိုင်မှာမဟုတ်ဘူးငါပြောတာနားထောင်စမ်းစေးယုံမှာနောက်ဆုံးအချိန်ကိုစောင့်နေတဲ့ဝေဒနာတွေရိအများကြီးရှိတယ်ကံကြမ္မာဟာနှစ်တယောက်တည်းကိုကွက်ပြီးဒီအဖြစ်ဆိုကြီးကြားရောက်စေခဲ့တာမဟုတ်ဘူးတချိန်ထဲမှာဒီဝေဒနာမျိုးကိုအမေတွေအများကြီးခံစားနေရတယ်။သားတွေသမီးတွေအများကြီးကအမေတွေကိုတင်မင်းလက်ကကဲ့တင်ဖို့မဖြစ်နိုင်မှန်တီးလျက်နဲ့ကြိုးစားနေကြတယ်။သူတို့အတွက်ကအမေတွေရဲ့ဝေဒနာပျောက်ကင်းသွားဖို့ဟာအကြီးမားဆုံးလူအင်ဆန္ဒဖြစ်တယ်။ဒါပေမဲ့ဒီဆန္ဒကိုဘယ်သူမှမပြေနိုင်ဘူး။နည်းနည်းချင်းရက်ကိုနောက်ဆုတ်ထားဖို့ပဲတက်နိုင်မယ်။ကမ္ဘာလောကမှာဒီလူအင်ဆန္ဒမချုပ်ငြိမ်းမချင်းဘယ်သူမှစိတ်ငြိမ်ရာကိုရှာမတွေ့ဘူး။အခုအချိန်မှာမမီအတွက်အလိုအပ်ဆုံးကဒီတရားကိုမမီဥပါဒံကင်းကင်းနှောင်ဖွဲ့မှုကင်းကင်းကျင့်ကြံနိုင်အောင်ဘေးကကူညီပေးဖို့ပဲဖြိုးကမျက်နှာကိုစပွဲမှခွာ၍တင်တင်စောပတ်သို့လှည့်ကြည့်လေသည်မျက်ရည်စားများစွန့်ထင်းနေသောညှိုးနွမ်းသည့်မျက်နှာကိုသူမှအတိုင်းအဆမရှိကျင်နာမျက်နှိုးစိတ်ဖြင့်ငေးမောကြည့်နေလိုက်တော့သည်ကျေးဇူးတင်ပါတယ်ဟာရှေ့ဆက်ပြီးငါတက်တည်ကောင်းဖို့လိုလာပြီဆိုတာငါသိပါတယ်အခုငါဘာတွေဆက်လုပ်ရမလဲပြောပါဦးယောက်ျားလေးတယောက်ဤအားကိုးရမယ်စိတ်ထိခိုင်းနေပုံကိုသူမမကြည့်ရပါအထူးသဖြင့်ထိုယောက်ျားလေးသည်ဟိုးငယ်စဉ်အရွယ်ကလေးဘဝကလေးကသူမတိတ်တခိုးတွေ့တာခဲရသူဖြစ်နေ၍ပိုပြီးမကြည့်ရပါ
ทุกต่ออีเชนดีทุกตัวยี่จีซงต่อเชนมาหกพูละตัวมาไปกับจะนายซงจีเนียสวาพีเตียยาเปียมีบารีเลวยามเลสุระเนมามีกูเปล่าที่สิทธิ์ตายายาสิลูเรสุระเชปอมามุดียาเปงาลางาจะนายซงทุกแต่งาอากวยยามาจึงเวียนตัวอีหกปีปัทมาซงนี่เชนดีอาลงนีบากูมามีจวบปียามีดีแค่เสียชียามีวิรณาสู้ๆย่อยๆแข็งยาลีลูหาใส่ตัวได้ลีลีไปถ้ากูเนี่ยมีตัดที่ยานียามะอาการแค่แต่ตาอ่างสีจุยบุในเนียนเปบุเนียนไปร้อมามันอยู่สูเนี่ยวิรณาปูสู้สิเมื่อซาซาเรมจุยมีอ่างเสียวันนี้เสียเสียริโกไม่บีมาจุยยามะเกเรซาซาเรเสียเนี่ยมาปีจุยยามะตูมันในใจพยายามอายุบิวส่งไปยีแจงกันนายอ่างเนี่ยเส้นเต้นลบปียามะยาสีหนาวโลกไกลโลสามแพทย์ไหนเนี่ยใช่มามามีกูจ้าเนี่ยงาที่ยาสาเอาด้วยพับยาไปยามะเป็นเนี่ยเลยทาริกาเนี่ยลงนี่จามาหูโลติมยาแค่แค่นี้มาละตัวก้าเนี่ยเงยใส่ตีนยิงลาแฮมเพียงเพียงเหลี่ยขาวยันเหลี่ยดเอาตัวบาจังไปยาด้วยเต็นเต็นโซยินเนี่ยช้างตัวเปลี่ยนลาตัวอ่ะค่ะพิวรูมามียังกงมาส่งตัวดีทุกเช่นมาสายพิวดียังกงอ่ะโซกูจีเนี่ยเอ็งนำจ้าตัวมาม่ามวยเอ็งมาอเมริกันลูลูนี่ปียินเนจังตัวจะขาดใจมาเปลี่ยนลาโรดีทุกอย่างจังไปแย่อเมริกันตัวเต็มๆสอบเปลี่ยนได้ตู้กูมาด้วยยาเป็นจะขาดใจมาตู้ยินเนจังเปลี่ยนลาใครเนี่ยจบมาด้วยยาโรดีอาการตัวทางกูยาคนนั้นสักกูชิเซ่เมนาลีซีตากระโดดมีเน็ตมากระเซ็นด้วยเต็มๆสอบอีปทมาอุซงวิทูดูกะลีปงในพบยาจีนขยายเลยดีตั้งแต่เช้ามาก็จะเก็บเพียบเยลาหูมีรอสอกเอาเงี้ยเลยยิ้มมองนี่แกยาดียินเนมารอสุดเพียงนาจินจวบพิวกูตียามีเลยดีที่เชิงจวบพิวเป็นไม่คลีนเนตัวนี้มาบาลีเงี้ยเจ้าพิวกูตัวมานาเล่ตลุชิโตเลยจ่าลีจ่าลีพิวปอน้ำมาเลยลีพิลาดีพิวดีจะพี่พี่ตียาขลายตัวมีวันเดียวยาจะโตแต่ย้อนเจ้าเองงูมีกูตูมาจะเลือกที่เบิกามีรอมาลูพี่ตัวโตเสร็จนี่สิกะอพยพจะคู่กูตูมาไปรอมาไม่มีมาหอบปะอาเกยวีมีตัวเลี้ยงเลี้ยงเปลี่ยนตัวที่ยาเอาจูซาปงพออยู่อามีพี่เนี่ยเป็นแต่ยีบามยองเลี้ยงจะมามาท้าพี่เสียงตูมาเกยูใส่ยาเอามีแต่แค่เนี่ยนี่โตตั้งเงินจริงขึ้นแสนหน่วยกะยาด้วยแม่บางบ่อได้มาโซเทปงูพี่ปีพี่เทปงูโซขนาดขนาดจีจ้าใช้มีดีสีต่อเลยดูเชื่อตัวเชื่อเพื่อนมาซาจัดตัวมาหอบปะยาเอียวันซาจัดเป็นเนจ้าจีสกัดเดินสีกุลาจัดตีถ้าปองกูร่างตามจีจัดตีพี่จะหาเป็นรูปองแซมยูเลมิโซพี่กันละพี่เยเอียกางาพี่กุลมาชีเลยอากาศธรรมะที่ยาวเยกุลมิวเนสเป็นงานเนเน่พวาบีไล่เยคลีรินเนตุ้มยานากาโรยาวจ้ามาแซมุมีลงมีนาลงลงกะลีมีสีเป็นเนเน่ตัวเลยทีเด็บองเนกาใจเมื่อลงเนเนจินปีเมื่อขมูเลยแล้วตัวเองดูเส้นนาการนี้ลงจีซากูนับพันมาปีลิลี่ปิ่นปิ่นชิลันเจเจชาวเด็ดเดอเธอแดนซาจะยาวรู้แล้วมาตัวเด็บผู้ลงยีกูรอแค่เฉยเฉยเว่ยเว่ยเด็ดเดตัวกะลีรีกาผิวพวยปีเต็งยาวเวยีไลเองชุดดีๆเมื่อนาการชิบผู้กางตัวเด็ดเดสิดูเลยเดงาปอมาเลยเต็งกางเนเต็งเลยสู้เด็ดเดมาซูมากางสูเรอเชนิมิวมาชิวนี่แน่พิวจอยเอจางเหนียวง่ากูเปียวปียาแซมมาหูเข็นแซนหน่วยกาตะคาเตียนสิลูและยามีแต่เตตีง่าพิการนี่เล่ากันมากางมาหูเข็นแซนหน่วยเย่เงี้ยเจ็บว่าโยปมีอากูเข็นแซนหน่วยมียามละอังเปียวปียาเลตีน้าซงจุนเข็นแซนหน่วยกาแม่เชชาตีตูหาตูบว่าตูอ้างเงินนาจีนี่เดลูพี่ยามเอนาวปีเอริบัวกันนี่ลุ่มยาอ่างจูซาปูจารอตูอาชอบีตาพินนี่เลยเอร่านี่ด้วยกันสู้ราเบตูง่ากูชิดละฮอดอถ้ากูนี่ตีสองพิมาปอเฮ้ยง่าตีรากันรอตูยิ่งรีเทเลด้วยนี่ราเบยิ่งได้ยาวท้ากันนี่ได้ง่ากูอตีเป็ดได้ไม่นาเบนาวส่งในยาวตาอภิชาญไม่ยาเบจะเวลเล่เส้นใจไอเปียวตัวจ้าดีအခြေအနေနှင့်အချိန်အခါကိုတိုင်းထွာတွက်ချက်ရာတွင်အမြဲတမ်းမှန်ကန်လေးရှိသောတင်တင်စောသည်မိမိကိုမိမိစပေနေသို့ဝင်ရောက်ရန်အချိန်ကြာပြီဟု1980ခုနှစ်တွင်စတင်ဆုံးဖြတ်ခဲ့သည်
ชูมาวาดูปฐมาสงเจงปูมีต่อวิทูดูกะเลโกเวียนยูอาเย็นสงพยาบีมาปูเจงพิตีเวียนยูกาปัญญาชีลีแตนตรงเนี่ยเนเนรอคลีสันเนยูวิทูกาชิโกดุยขันมาตรงปูกาวเนปูลีอยู่ขันยามาบาหูนิติงสภาพโยอีทูวิทูกูทางกุยาชิเซคุเนสุนลาเรนปูลาอีชูมาวาแมกซินไดมายุ่ยเฉจังตูมาโฮเปจังอาจารย์จ้าสาตะคู่ตะลีมามาลาโดอะคาพิโอสีอปูกะยาเปลี่ยนอียางกงมาณีโดพิโอสีสาลันเยเลียสามุนันเมกะลองนันเมปี้ปู่โดณีซวยอติอาจารย์ยีเทเลียส่งซ้านไคไลลีตีพิโอถันมาสากู1980คูเนเดซัมเบอร์รินยาตีตูแมกซินไดตูตวาติอาจารย์สามุกูมะแพยาตีจังพับปี้หลินอาจารย์เปลี่ยนมีผิดจังสาเด้มาแท้ยีตีอเมอภูจีกางายีดาทินณีตีเดมินเวทุลาเดတင်တင်စော်ဆိုတဲ့နာမည်ကြီးပါလျက်သားနဲ့ဇော်ရီငါးယုတ်ကစာရေးဆရာတိတ်ဖြစ်ချင်နေတဲ့ယုတ်များပေါက်နေသလားဟာဖြိုးဒီဘယ်တော့မှစာရေးဆရာဖြစ်ချင်သူမဟုတ်ပါစာဖတ်တတ်သူပင်မဟုတ်ပါငယ်စဉ်ကတော့တင်တင်စော်ဒူဝင်ဝိထုများကိုဖတ်စဉ်သူကလည်းဒူဝင်ဝိထုများကိုမမောစွာလိုက်ဖတ်လေးရှိသည်ဇော်တက္ကသိုလ်ဖုံးနိုင်ကိုဆွဲမတ်စွာဖတ်နေစဉ်သူကရောင်နေဤဝိထုများကိုဖတ်လေသည်တင်တင်သောခင်ဆွေဦးဝိထုများကိုမျက်နှိုးစွာဖတ်၍ခင်ဆွေဦး၏ဇလယောက်ျားများကိုဆွဲလန်းနှစ်သက်လာသည့်အခါဖြိုးကမိမဝိထုများကိုမဖတ်ဘူးဟုကြွေးကြော်လျက်တင်းခတ်နေခဲ့သည်သူမတို့နှစ်ယောက်အကြာရှိအကြိုက်နှင့်တန်ဖိုးထမှုမှတစတစကွဲပြားလာလေသည်ဗမော်တင်အောင်ဤဝိထုများကိုသူမရှာဖွေဖတ်နေချိန်တွင်ဝါဒဖြန့်နာများလွန်းနေပြင်းစရာကြီးဟုဖြိုးကလှည့်ကြည့်ပေါ်ပင်မရဘာသာပြန်စာအုပ်များကိုဖတ်သည့်အကျင်ရလာချိန်တွင်တိတ်ကောင်းသည်ဟုသူမထင်သောလေယူးတုံတုံဝိထုကိုပေးဖတ်ဖူ၏ဖြိုးကနာမည်တွေကလည်းခတ်လိုက်တာနောက်ပြီးစာအုပ်ကြီးကလည်းအထူးကြီးဟုညှဉ်းဆန်ခဲ့သည်မဟုတ်ဘူးဖြိုးခဏပဲပြီးကြဒီနာမည်တွေနဲ့ရင်းနှီးသွားမှာပါဖတ်ကြည့်စမ်းပါဒါကပြင်းစရာမကောင်းပါဘူးတော်လှန်ရေးနောက်ခံအချစ်ဝိထုပါဒီမိမဟာသူ့တသက်မှာဒီတပုတ်ရေးခဲ့တာဒီထဲကယောက်ျားဇလိုက်ရဲ့ဇက်ကောင်ဇရိုက်ကိုတို့ဖက်တဲ့လူတွေလက်ဖြားခါလာအောင်ဘလို့ဖွဲ့ထားတယ်လဲဆိုတာမတွေးတတ်အောင်ပဲဇော်တဖွားဖွားပြော၍စွတ်ဖက်ခိုင်းခဲ့သည်သူထိုစာအုပ်ပထမတွဲကိုသူမစိတ်ကျဉ်နှံ့အောင်ယူထားလျက်ကြောင်းထိုးထားဟန်တူပါသည်ဖက်ပြီးပြီလားဟုမိသားဟင်းအင်းဟုဖြေတတ်သည်ပါရဂူဤစိတ်တရလီခါနှင့်ဒီပြာကိုဖတ်ဖို့သူမစူးစမ်းတိုက်တွန်းခဲ့ဘူးသည်နာမည်တွေကပါဠိနာမည်တွေဟာပြင်းစရာကြီးတဲ့သူမလက်လျှော့ရတော့မလို့ဖြစ်သွားသည်သို့တော်စူးစမ်းကြည့်ရအောင်မည်ကဲဒါဖြင့်ဘာသာပြန်နေကခက်ပေါ့ပေါ့တွတ်တွတ်စုံသားဝိထုကိုဖတ်ကြည့်ဟာဟုအလစ်စတဲမက်ကလင်းရေးသည့်နဘာယွန်းခန္တမှအမြောက်ကြီးများဝိထုကိုပေးဖတ်ပြန်သည်သူကဇော့ကိုအာနာဟန်ဖြင့်စူးစမ်းဖတ်ပါသည်နောက်ပိုင်းတွင်သူမတကယ်လက်လျှော့လိုက်တော့၏တခါတခါမန္တလေးမှပြန်လာတိုင်းတင်းတင်းစောတည်လာသည်မှရှားပစာအုံများသာဖြစ်၏တဝက်စာကို40 50ပေး၍ဝေးရမှာနှမျောလွန်းသောတင်တင်စော်သည်စာအုပ်တအုပ်ကို20 30ပေး၍လေးငါအုပ်တစ်ပြိုင်တည်းဝယ်ရန်နှမျောတွန့်တိုသူမဟုတ်ပါစတိုင်ပင်85ကျပ်နှင့်အိမ်ငါပို့သောငွေကိုချိုးချံချွေတာရသည်မပတ်စံကိုရုပ်ရှင်ကြည့်ခြင်းစာအုပ်ဝယ်ခြင်းတို့တွင်သုံးသည့်အခါပဝင်းကျင်ကအံ့ဩလေသည်စီတက်ကတူចောင်းသူတယောက်၏အစဉ်အပြင်ဘာမှမရှိဘဲမျက်နှာမှာတနခါမရှိဘဲအဝိစားသည့်လေပြောင်းဝစ်စင်ခြင်းမရှိပဲကာလများစွာဖြတ်တန်းလာခဲ့သည်သူမဤစာအုပ်တစ်တာတွင်တွင်စာအုပ်များသာတဖြည်းဖြည်းတိုးတက်ကသူမကိုမှဝစ်စုံများမှတဖြည်းဖြည်းနွမ်းလာခဲ့သည်1980ခုနှစ်ဇွန်လကပို့ထားသောဝိထုသည်1981ခုနှစ်ဇွန်လထုတ်ရှုမဝမဂ္ဂဇင်းတွင်ပါလာခဲ့သည်ထိုသတင်းကိုပထမဦးဆုံးပြောပြသူမှာဝင်းမြင့်ဦးဖြစ်သည်တင်တင်သောနင်းဝိထုဒီလာရှုမဝါထဲမှာပါလာတယ်။ဒါပေမဲ့ငါထင်တဲ့အတိုင်းချစ်ကိုတွေကဏပဲဟုသူကဝမ်းမသာတင်တယ်လို့ပြောလေသည်။ဘဲကဏပဲပါပါတင်တင်သောကတော့ပထမဦးဆုံးရေးသည့်ဝိထုကလေးမဂ္ဂဇင်းမှာပါလာသည်မှုအလွန်ကျဉ်နဲ့ပျော်ရွှင်လျက်ကိုဝိထုကိုပြန်ဖတ်လို့မဆုံးအောင်ရှိလေသည်။1981ခုနှစ်ဇူလိုင်လ၏နနက်ခင်းတစ်ခုတွင်စည်းစဝါဆောင်ပေါ်ကမူကောင်းခင်သည်ပြာလဲ၍တင်ကင်းစင်လျက်ရှိသည်အရွက်ကြွေတစ်ခုမှမရှိဘဲရွက်သစ်တို့ဖြင့်စိမ့်ဆူလျက်ရှိသောအဆောင်ရှိကဗာဒံပင်ကြီးသည်
คารายนี่มีอาทิตย์ปูมูจะตีเยชินีดีอาสาวชีเจ้าสลีขินทาโตแลมเบดวินเซิงแลงกาซามเนเป็นโดดีมูงวยมูแนพิ่งปูมูเซิงหมองเลียชิจาดีอีแกตัวเนเนคิมยูรินผิวมันตะลีตัวเจ้าลาลิมีหูเปรงอามาไม่เทงเกบีทุนี่เนเนคิงอ่ะผิวเจ้าลาเชิงมาตูมาดีญาก้าเอี๊ยเปียทาโตจังเอี๊ยก้านูกาซาชิเตดียีชูคันตัวเมน่าตัวเตียนยีควันเนสับยาควาโกสวยเลี้ยแข็งเปลี่ยนตัวทลายตัวอาคาอาสาวินตะกายอีเปลี่ยนแปคนนั้นสั่นลีแลนบ่มาอาสาวประตูชาวลาตัวผิวอีตะแดงโกมีไล่ยาอีตินเตนซอดีไม่ยอมนายซวอันออตะจีงีจีมีดีผิวดีลั่นจีหนียินเป็นวินตะกาวาตัวยောက်ลาอีแกงกาวท่ามาซวตินเตนซออีอะคันดีวินตะกาอวินปาวเนญเนชินสายผิดอีผิวเม็ดลงตะซงอีซ้วยเงินอาจองเปลามะติผิวกะอปอผัดตุเม็ดลงวิจีดีตูซอโกเม็นตวาดีคัตติติเม็นนะทาတွင်อเปียงตะคูลิขะเนปอลาเลดีผิวดีคาไรลุเป็นสปอชะอวานุยาช้าอย่างย้อลงจีโกติตัสสาวิทาติซอดีอันออตวาดออมุยาโกยุจีเปลี่ยนแทงเลยคณะซาหูโตอมุยาโกปะเคปิญะนาตวาเตยาเลดีอเลียนตุแทมาสายาทาติซาเรมาตุลามิอาจารย์อเยอมวดมามาปาบาตะคันแนณีโตตังเหงจิงขินซั้นหน่วยโกคัดโตโตเจยอาจารย์จายาติနောက်ဆုံးနှစ်အပိုင်းကတွင်သူမတို့အစ်စ်ပြောင်းများသည့်ဇီဇဝါဆောင်မှ9ရောက်တခန့်ဖြစ်၏ခင်စန်းရွယ်ကအန်အောဝန်တဟန်ဖြင့်ချက်ချင်းထွက်ကြည့်ရန်ပြင်သည်နေုံလီဟာငါနဲ့မှအတူလိုက်လာခဲ့ပါနေနဲ့မိတ်ဆက်ပေးမှာပေါ့တခုတော့ရှိတယ်သူကရန်ကုန်မှအနေကြပေမဲ့ပညာတတ်တယောက်မဟုတ်တော့တိတ်ရင်ကြီးဝယ်ရတော့မမျှော်လင့်နဲ့နော်သူကခက်ရိုးရိုးပဲအေးပါဟာငါနားလေပါတယ်နင့်ကိုနှစ်ပေါင်း20ကျော်ပြူစားထားတဲ့ယောက်ျားတယောက်ကိုမြင်မှုယုံနေမှာတင်းတင်းစောမလုံးမလဲရည်ရင်တနခါကိုပျော်ရွှင်စွာသွေးလေသည်ခင်စန်းຫນွယ်ကသူ့အချင်းမိကပ်ကိုတင်းတင်းစောလိမ့်မှုချပေးသည်ယော့တခါတလီလေးတွေ့ရတဲ့ငယ်ချစ်ဦးရှိမှလှလှပပလေးပြင်ဆင်သွားစမ်းမှာဟာငယ်ချစ်ဦးဟုတ်လားပောက်တက်ကြရဟိုအိုက်ချင်းတဲကလိုပါပဲဟာမကျင်တာဒီမင်းမာသူနှင့်အယူငယ်ကန်းနဲ့မလှမ်းသူကိုမြူလို့ရေးရတော့မလားဆိုတာလေခင်စန်းຫນွယ်ကဂယုဏတက်ရတော့မလို့ရေးရတော့မလို့ဝေခွဲမရတော့မျက်နာဟဲ့အမှုအရာဖြင့်ဒါပေမဲ့နင့်ကြည့်ရတာဒီအတွက်နည်းနည်းမှထိခိုက်ပုံမရပါလားဟုစူဇန်ဤတခုခုကိုဘယ်တော့မှရနိုင်မှာမဟုတ်မှန်သိနေတဲ့သူတယောက်ရဲ့ခံစားချက်မျိုးအတိုင်းပဲပေါ့အဖြေကိုသိနေတဲ့သူတယောက်ဟာအဲ့ဒီအဖြေရဲ့အဆိုးအကောင်းကိုကြိုတင်ခံစားပြီးသားဖြစ်နေပြီဟာဖြူကတင်တင်စော့ကိုဗာဒံပင်အောက်မှာမတ်တက်ရက်လျက်စောင့်နေ၏ဖြူသူကမန္တလေးစိတ်တက်ကတူတစ်ခုလုံးမှာအခင်မင်ဆုံးတငယ်ချင်းခင်စန်းရွယ်တဲ့ခင်စန်းရွယ်သူကတော့ငါနဲ့ငငယ်ကလေးတွေကကစားပေါ့လေဖြူကြော်တဲ့ဖြူကတွေ့ရတာဝမ်းသာကြောင်းလောကဝိစကားလုံးဝမဆိုတတ်ပဲတိမ်မွေးစွာပြုံးပြလေသည်ဟုတ်ကဲ့တင်တင်စော့စာထဲမှာခမားနဲ့ကိုဝင်းမြင့်ဦးအကြောင်းထည့်ရေးပူပါတယ်တို့ကလည်းမိစောခဏခဏပြောနေလို့ဖြိုးကိုမြင်ဘူးကျင်တာကြပါပြီခင်စန်းຫນွယ်ကမိမိထက်အသက်ငယ်သောတီဟောင်းကျွမ်းဟောင်းတယောက်ပမာရင်းရင်းနှီးနှီးစကားပြောတော့ဇော်ရဲခြင်းသွားသည်ဖြိုးဆိုတဲ့ဆယ်တန်းမအောင်သေးတဲ့ကောင်လေးဟာငါထက်နှစ်နှစ်နီးပါးကြီးပြီးနင့်ထက်သုံးနှစ်နီးပါးကြီးတယ်ဟဲ့ဟုရင်မောဟန်တားလိုစိတ်ပေါက်သွားသည်သို့တော်သူမမရေပါဖြိုးကစနေတင်းကနေအောင်ပိတ်ရက်မှလာဖို့ကောင်းတယ်ဒီနေ့တို့ကလပ်ရှိတယ်မီးစောနင်းနဲ့အကြကြီးစကားပြောနိုင်မှာမဟုတ်ဘူးခင်စန်းຫນွယ်ကဖြိုးအတွက်တင်းတင်းစောចောင်းလက်တော့မျိုးကိုទីတဲ့ဖြင့်ကြိုတင်၍တတိပီးစကားပြောခြင်းဖြစ်ပါလိမ့်မည်မတက်နိုင်ပါဘူးဗျာကျွန်တော်ကတွေးကြည့်ပြီဆိုရင်ကိုလည်းအဆင်ပြေမယ်ဆိုရင်ချက်ချင်းကောက်ထွက်လာခဲ့တတ်တာနောက်တစ်ပတ်ကျွန်တော်ခရီးထွက်ရမှာဒီမှာနှစ်ရက်ပဲနေနိုင်မှာထို့နောက်ဇောဘတ်တို့လှည့်၍မီးစောနင်းចောင်းသွားတက်လေညနေ9ပဲအချိန်ပြန်လာရမလဲဒီမှာနှင်ကြိုက်တတ်တဲ့ပလဲကဤကလေးရမုံပလဲမုံတိုင်းတစိမ့်ပါတော့စက်ကူဘူးနှင်အတူစက်ကူအိတ်ကလေးတစ်ခုပါပေး၏တင်းတင်းစောဘာမှမငင်းတာတော့ပဲသူတို့နှစ်ယောက်ဤအစုံအဖြတ်ကိုအောင်းတတ်တတ်နှင်နားခံရလေသည်သူကန်းပြီးတော့ကပ်ဘူးနှင်စက်ကူထုတ်ကိုယူလျက်အေးဒါဖြင့်နှင်ညနေ၄နာရီကြာမှလာခဲ့တော့ဟုအာတုံအာနာပုံစံဖြင့်ပြောမိသည်ဖြိုးနှုတ်ဆွဲ၍ထွက်သွားသောအခါခင်စန်းຫນွယ်ကိုမျက်စောင်းတစ်ချက်ထိုး၍ခက်ကြိတ်ကြိတ်အပြစ်ဆိုမိသည်ခွေးမသူတို့မှနေတိုင်းတွေ့နေရတာ
ง่ามาจะเนี่ยมาจะขาเราตัวยาละถ้ากูกูเจมสาวนาวปีที่นี่อาจารย์มาเจอลูกสามวัยเจ้าตัวมาเลยมาหอบผู้เขียนแสนหน่วยกะอันรู้ไล่ตัวอามาจะยาวอีอับยมิวพยองอีนี่ง่าถ้าไปตีถ้ากูนี่ตีด้วยเจนเลยนี่มิวตียามาเบพระเจ้าเลยสุรไม่คลีสุรายาวจ้าจะยาวเย่จะมูท้ายาเบพิเศษเนี่ยนี่แม่เปียวบูเลยตู้บัวมาตู้แต่มูท้าสงการนี่แม่สูอีลีเอรีแต่มูท้ามูกูเนเน่มาไม่ย่อใจเนี่ยนี่กลัสเปียบีตู้กูตัวยาอ่ะตู้กันนี่ยิ่งซาละอ่ะพอถ้าตู้เปลี่ยนแต่ลายเขียนแต่หน่วยมันดีหูด้วยมีอีกเลยยามมองบูกูไปมาชาเลยสักกูไอเทมมาพิสิกูสวยทูจีดีแม่มาไก่และไก่บัวยาวสมยาพิเลดีเฮ้แล้วไล่ตามมีซองาจะเทไปตูกาโซอีอันแม่ไปยามเลยอันแต่เนี่ยเลยปีกาเกวูส่งเพื่อทาบีตาเฮ้ก้าวมาโซและไก่บัวมาแค่ป้าป้าจิเลปีอันกวยยี่ยี่จะเจียมยาพอทาดีซานาแต่ปงแสงแสงกะลีมยาพิอีเป็นนู่ยังอวานู่ยังอับยานู่ยังโชกเลยังมีกูหนุขยันหนุสู้สู้ปังเสดพิตีโซยินเดมาที่ที่ใกล้ๆนาจินตัวดีตะคามาและไก่มัวและสาวมาเปปูตัวผิวเตียวบาเซกูเป่าปีปีราบาลีผิวดีแต่มียีซาจินและไก่มัวมาปียาหูตัวอูจังจังแต่แม่แช่จะคู่กูอเมียยงจีไล่นาตูพี่อีตินตินโซนั่นตูไปร้องมาแต่มียีซาไม่พี่นายหูตัวยงจีเจมิวตุมาชินีลีตลากาชอบแต่น้องมิโซแกเรียสงกูเมียเมียไก่ท่าง่าขากูยังลุ่มามาทีไรเนี่ยอันมาง่าก็นิขามยาไก่จันล้นลุผิวก็เงยเจนงเวเรก็สออลุ่มมองดีโตอาเก่าชี้ยี่ดิยี่นิมิวเนี่ยยี่เลดีมาหูป่าวฮะมิจอกาเลยง่าก็ข้าไก่ยังยาเด็ดเดมาโดนจะสะเสบิงละไก่งูมาทิ้งไหนไปยกจ้าจังเข้ามาสู้ลูบาเนี่ยง่าโดนท่าจีไปสมยันน่าสุปอุลยาชีดีอะละกาบาตุเมยีตรไหนเนี่ยยีซาฤจาค้ายามามะหุบปาบูฮุมะลูตะมาต้วยเนมิอิพโยอิสะเบงนามาไกนะถ่ายละยิงพโยนอกจอโกมะติมะตาป้าหนิงแกยิงยินเนมาจีกวยวันเนลาเปียนดิယောက်จ้าลีตอตอเมียๆอิโกนั่นลูมะซูชะเปพโยเหม็งละเสร็จตอตุโกนั่นโกตินตินซอปะทะมาอูซงจิ่งตะดีทามิปิอะเนงแกยิงมูละอิตุเอจีอะปานุยามาเยมวยปองดาแนมะมวยเปล้อล้อเล็ดเล็ดมีบูไตท้าดีและเสร็จต่ออนันตามุ่ยหนีดีอ๋อมีจ๋อมันนี่เนี่ยนี่ก็งามีท่าร้านนี่มันพีดีวูเนาะพาร้องงาอากูจีเต็มบ่มาไล่ตัวแม่เจ้าลีนี่งากูตบหัวจูมาจูมาพียาดีวูตินตินจ๋อญาก็ตญาลงเส้นซาปีพิจต่อเลยยกตียะมาพีนายแม่ชินีดีอากูจีอีเต็มบ่มางาพันเต็มบ่พีอยู่เต็มบ่ได้พีลินพิ้วมาไม่ล้วไม่ช่างตาเป้งากูกันยาร้องมีพีดีဖြိုးကနေရတကအတန့်အပြန်ကြိုက်တတ်သူကြော့ကြော်လေးနေခြင်းသူဤအလုံးနှင့်သူလုံးဝကိုင်းညီခြင်းမရှိပါတင်မောပေါ်၌အရာရှိငယ်အဖြစ်လိုက်ပါနိုင်လျင်တော့တတမည်သို့တော်တင်မော Chief Officer ဤရောက်ဖဖြစ်နေုံများနှင့်ဆယ်တန်းမအောင်သေးသောလူငယ်တယောက်သည်အရာရှိငယ်ဖြစ်မလာနိုင်ပါနေငါးရီရွေးနေရမှာပေါ့ဖြိုးအော်ဒါကတော့သူများလုပ်ရင်လုပ်ရမှာပေါ့ဟာတချို့ငါးတွေကစူးတောင်အကြီးကြီးတွေတဲ့ပြီးတော့အရန်ချော်နေတာတဲ့လက်ကိုငါးရိုးစုတာအသားပြဲလို့ချုပ်ရတာအများကြီးဖြစ်ဘူးတဲ့ဆိုအကိုကြီးပြောဘူးတဲ့မိစော်ရငါကလေးမဟုတ်ပါဘူးကိုကိုကိုအန်နီရဖြစ်အောင်ဘသူလုပ်မှလဲဒါပေမဲ့နင်ကဘယ်တော့မဆိုနမောနမဲနဲ့မလကပင်ပေါ်တက်တုံးကလည်းလိမ့်ကြလို့ဒူးပြဲလို့ချုပ်ရသေးတယ်ဟာအဲ့ဒါငငယ်တုံးကပါထားပါထားပါမနှစ်ကဆိုနင်လူကြီးဖြစ်နေပြီပဲမိုးရေတဲ့ဘောလုံးထွက်ကန်တာကြောက်ခဲနဲ့ခလုတ်တိုက်လို့ခြေမကွယ်ပြီးချုပ်ရသေးပါရောအဲ့ဒါကနိုင်ကျင်စောနဲ့ကစားတာကိုဟာအေးအဲ့ဒါမျိုးပေါ့အခုလဲမြ мян ပြီးကျင်စောနဲ့ငါးတွေကမန်းကနဲ့ရွေးတဲ့အခါပြေရှာမသွားဘူးလို့ဘသူပြောနိုင်မှာလဲနောက်ပြီးနင်တို့တင်မောတွေကတင်မောဆရာဝန်လဲတတ်တတ်ပါတာမဟုတ်ဘူးခက်လိုက်တာဇော်ရသူအတော်စိတ်ပြတ်သွားသည်ဘာစကားမှဆက်မပြောတော့ပဲဆက်ဘင်းကိုသာဂယူတဆိုင်နင်းလျက်ရှိ၏စားတိုင်းကွေးတို့ရောက်တော့ဖြိုးပေဘက်ကွေးရမှာဟုဇော်တတိပေးမိသည်အေးပါငါတိပါတယ်နောက်ကကားသာကြည့်ပေးပါဖြိုးကရန်စမပြေသေးတယ်လို့အတန်ငေါက်ဆက်ဆက်ဖြင့်ပြော၏ဖြိုးဒီလမ်းအမြင့်ကြီးကိုနင်းနင်းနိုင်မှမလားငါဆင်းပေးရမလားဟုမျက်နှာချိုးသွေးလိုက်ပြီးတော့မဆင်းနဲ့ဟုသူခက်ဆက်ဆက်ပြောသည်ရေနံเจ้าမှာဘယ်နေရာမှဆက်ဘင်းမော်ကမဆင်းမဲငါနင်းလာတာဒီအမြင့်လောက်တော့တိတ်အားဆိုင်စရာမလိုပဲနင်းနိုင်တယ်ဟု
ตูเลดังงานเนเน่ปีพี่ลาดีพยาจียาวเย่สบายอพยพดีอธิตูมารู้เนี่ยสกามะพยพจารอบาติดตามในยูทูบูรอยูทูมีทุลูยามชาตอสายเดียมีกูตูก้าเซมวนซาตลูจะเชตาแลนจีดีปั้นเวียนซีเวคอนีตูมีอีอันมิวซงเอาด้วยนิ้งสีปั้นเนงวีปั้นเนมีมวยใจนี้ดีตูมารู้ดีสาวนั้นจะชาวสีกาลาตอพยาผู้บริตะกูชาวชาวยีพยายกบารออีเซมเนนซาตูแค่พี่พี่ชาวตัวจ้าดีเดินเดินจากอเมียวตมีอเมียสุปัสสิตุถ่ายชิคุนีโตอสุนาด้วยนิยาลุด้วยเวนถ่ายไล่ตีนิชิตาชิคุลีพิวชิมาอเมียวตามีอัตวินเนติเวียกระโดนิจาดีมาตัวบาบูโซอันนี้มาตาตุเวนถ่ายกระโดดีโซดีน้าเอียวเวนได้พยาชิคุดีอลีเจมิชิตูมูมหามีมุนีพยาจิตุยาวตรงยาวไขอาบาติลาคันยิพยากรณ์เนาะเตียกรณ์เนาะตางากรณ์เนาะอธิอาจารย์จีชิโกอายุปุณีไลติสุตองจารอดินิสามุเวอังบาสิมีตาสุตะคุลงเบทุกข์อปองมากินเวบาสิหุสุตองมิเลติอฉิเยหนิปัตตะยิตุมะตะคามะสุมะตองปูบาสุตองมามาอลุนจอกบาติพยากรณ์เปีข้องเปญม้อไลตออะคาเบนากะชวยชะทาติอุฏฐานจีโกมีแยณีเลตูม้าโกงี้จีหนีตอผู่โกตุยอีผู่กะตูม้าฉันมาฉะชิ้นญัณนาล้วยเลี่ยชี้มาถั่วตวาเลยตีซอกะมังกะแนถ่ายามาถ่ายวยตูนอกตูไล่ตวายาตีผู่ปะไดบ่มะตวาบูล่ะมะตวารอบูฮาลาบาโหบ่มาจี้สีจีโกทั้นนี่แหละเปม่าจี้2ยาวยุทธุฤทธิ์ရှိတယ်မဟုတ်လားตวายาอ่ะพยาหินเปลี่ยนโกเผ็ดเลี่ยตูกะซอโกสาวยินฉีลั้นขัดเจเจขัดพี่พี่ตวาตีเจตุนยุทธุจีญาชิยะโตอะลินวินจีจารอตูกะคลีปะมาหรื่นลั้นสวาปยงตีงามามีเนลาไรที่อะยุจีฤโกไกไกปีสุตองไคเนตีลาข้องมะไกปาจีเนบ้ายมะนาปาจีเนสุราลีลูมญาสวาอะจิงจิงอะพันพันไกตวยปุถะทาตะภิญวินลั่นณีโตอะยุจีอีบ้ายโกพโยกะละญูภิญท่องไลลีตีปีมะตะดิยะตวาตะลูซอเป่แห่จีเมอีเอร่าฤโกณียงลามิซอตูมาดงดีดีเงี้ยไล่มีดีถ้าเนงาเต็มโมไล่ผู้เกษาเปียตัวบีลูงาอยู่ซาไล่ยารอมาล่ะตูมาแอ้ออสวามอจีไล่ดีตูก้าอายุจีกูเลท่ามีเลี้ยโซกูขัดใส่ใส่จีอีถ้ารอพี่เย่นิสัยกูเนี่ยมาหูล่ะเนี่ยตีไล่เฉินไล่ตัวปองาการเนี่ยตัวใส่ปูลูเจาะราบะญาญาเต็มโมคงเป็ปปอช่วยยินเป้เซมาตาวินจ้าลูสาวยินยีเร่ชอบยุ่งจ้าตัวมางาอันซูยิงนะตูก็ขำหมดเลยฮ่าๆปะปะยีดีนิงาลิอพวาจีจาณีราเวงามีชื่อนามามีเดลောက်ใส่ปู่มาไม่หอบปูงายีซาฤเลยเดลောက်ใส่ไม่ปู่ได้จาบาอูนิเนแม่ม่าเนต้วยท่าปูกาวเนแม่ม่าก็งาเมียตะเงินนะซากะลีจาณีราเวแกอะคูงาที่อลุกก็ไม่ลุบบาอูเรงาบาลุยามะเลยตูม่าไม่ไซไม่ตั้วผีไล่ปาดีนิเซรันอ่าอิญลุอะมาปอတော်စမ်းမှာဟာဒီစာမူဝဲကိုငါဘယ်နှခါဖြေရအောင်မလဲသူ့လေတံမှာခါတီလာသည်ဖျားဖူးမြအုပ်စုရောက်လာတဲ့ဖြင့်သူမတို့နှစ်ယောက်စကားပြတ်သွား၏လာသွားစို့ဖြိုးကအရင်ဆထွက်၏ခြေစီကြီးကိုထန်ထားသောဗမာကြီးနှစ်ယောက်ဤဆောင်နှင်းထဲမှာလူရှုပ်နေတဲ့ဖြင့်မနေတာတော့ပဲအပြင်မှသာရက်ကြီးပြန်ထွက်ခဲ့ရသည်အေးလေငါနဲ့နေငါတငယ်ချင်းပဲနေရီစားတွေတော်မတားတဲ့ကိစ္စငါတားဖို့လည်းမကားမှုထင်ပါရဲ့အမေဒီလိုလေတန်နဲ့တော့မပြောနဲ့မိစောမြင့်တဘောတူချက်ကိုလိုချင်လို့ရန်ကုန်ကနေအချိန်ကုန်ခံယထာကအကုန်ခံပြီးလာခဲ့ရတာငါဘဝမှာနင်ဟာအမြဲအရေးကြီးတယ်အခုကိစ္စကိုငါရည်စားတွေကိုအတိပေးတိုင်မြင်တာမလုပ်ဘူးစိတ်တူသားတော့သူ့အမှုရာကြောင့်ဇော်ရဲမိသည်အေးအေးငါနားလဲပါတယ်ဖြိုးရဲလိုက်သွားပါတင်းမောပေါ်မှာဂယုတဆိုင်နေပါငါစိတ်မပူအောင်ငါစီမကြမကြစာရေးပါนิสิกาซาลายะแม่ยะมาซาไม่ยောက်ยิงงาหูต้วยติต้วยเนสိတ်กูไม่ชาบูญาญะไอ้ลูกเราไม่อยากอูพโยเนยองเยล่ะเปียวพี่มาติ่นๆซอหนองดายาตวาดีพยายีดางาพ่นเปียวตินเนสกามะหุบปาล่ะตูบะโลเมียนตวามะเลพโยเมญนากูกะมันกะแนมอจีร่อเนเนคินเนยองจีออกมาตูญูนูญั่นซวาเปียงเลตีนินซาเยเสียมาตาลุบโพสိတ်กูเนเรนิ่งโง่ที่ใครแม้สกาမျိုးหลุคเน่เปล่าได้อจิงามันเปี่ยวเตออูเนาะง้าชิมานินบาเปียวๆนินตั่วไม่ทูจาอูตะชายอกจาลีฤเน่สกาเปล่าได้อะคานินตะดิถาโบกาวเน
ตูรู้ว่าอยากจะเรียนสุราเนี่ยมีไหมท่าตูมาคิดกันแน่ยี่ไรดีเขาเดี๋ยวนิมยอร์มันเนี่ยถ้าเป็นแม่เนี่ยง่ายเราอยากจะมาหอบผู้ไรงานเนี่ยเปิดแต่ปีเนี่ยมีแรงเสียชิ้นๆท่าลุยอะไรงากูอามันนานเนี่ยนี่ไม่มาได้ยาวเย่คงติดขาบ้ามาไม่ที่ไกลเสียยาวอะไรกูเนี่ยแต่ลงยงท่าลุยอะไรตีลาโซชิ้นเนี่ยมาติงเงินเนี่ยนุ่นยันสอนลูกชายตัวดีข้าจามุกอาเลียนลาดีทุนเอาแต่พี่ๆเนี่ยอยู่ลาดีก็วันเนี่ยสอนนำโยตันตาเจียนเป็นพิธีทุกเชิงกระเดกตินตินโซตีตินตีพิวตีตินตินโซเนี่ยนิโซเนียมาชิเลตานเนี่ยเวโซเนียตัวยาอ่ะทุกตัวเนี่ยตัวทวีเนี่ยตัวจะยาวตาเพลียตี